ཅེས་ཟེར་ན་ཨི་ཟུག་ང་ཞ་སྐབས་རྒྱལ་ལ་བཏང་ས་ལེ། ཅི་ཟེར་ན་ཉེ་ཞ་རང་སློབ་ཕྲུག་ཀུན་མཉམ་པོ་ཁེ་ཏེ་ན་ཨིན་ཊ་རེག་ཤན་ཅོ་ཅེས་ཏེ་ནེ་ཏེ་མ་ཡིན་པ་ཁེ་ཏེ་ན་ཉེ་ཞ་ང་ཏང་སེག་མོལ་ཙོ་ན་སེ་ཏེ་ནེ་ཊུར་ཆུང་ཅང་ཅོ་ཅེས་ང་ཡ་སྐབས་དང་ཀ་བོ་ཀ་ནེ་ང་ཡ་ཕྲུ་གུ་ན་མ་མང་པོ་ལོབ་ཨི་ཝན་གྱི་ང་རང་མ་མང་པོ་ལོབ་ཧ་ལེ། སོང་པ་སང་ཨི་ཙོགས་ཙོ་ན་སེ་ཀ་ཡོངས་ཏེ་ཏེ་ནེ་སྤེ་ར་ཅིག་ནང་ཅིག་བཏང་སེ་ཡ་ང་ཏང་སྤྱི་ཚོགས་སི་སྐོར་ལ་སྤེ་ར་ཏེ་ནེ་ཕན་ཚུན་སྐད་དེ་སྐོར་ལ་སྤེ་ར་བཏང་ཅེས་པོ་མ་སྐྱིད་པོ་ཐོབ། ཏེ་ནེ་ག་ལ་མཇུག་པའི་ཀ་ཏེ་བོ་ཞིག་ར་ཞུ་བ་ཕུལ་ལེན། ཏེ་ནེ་ཉེ་རང་ཕྱོགས་ནེ་དམིགས་བསལ་ལེ་ཏེ་ནེ་ང་ཞའི་སློབ་གྲྭའི་དགེ་རྒན་ཡིན་འགྲོ་ཡ་སློབ་ཕྲུག་ཡིན་འགྲོ་ཏེ་ནེ་ཨི་ཝིན་ཊར་ཀེམ་ང་ཏང་ཀོརས་པོ་ནང་འབྲེལ་ཏེ་ཡིན་འགྲོ་ཏེ་ནེ་ག་ལེ་ཚིག་གསུམ་ཏེ་ཐོག་ཞུས་སེ་ཏེ་ནེ། གོ་མ་ད་མཚན་ཉིད་སློབ་གྲྭའི་ཏེ་ནེ་ཌའི་རེག་ཊར་གཙོས་པའི་ཏེ་ནེ་ལས་བྱེད་པ་ལྷན་རྒྱས་ནང་ཚང་མ་ལ་མ་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ་ཅེས་རག་པའི་ལགས་སེ་ཕྲུ་གུ་ནི་ཙམ་ཕྱག་ལས་མཛད་ཅེས་གོ་མ་ནེ་འོ་ན་རིག་གཞུང་ནང་འབྲེལ་ཏེ་ཕྱག་ལས་མ་མང་པོ་ང་ཏང་ལགས་སེ་སྐད་ནང་འབྲེལ་པའི་ཕྱག་ལས་མ་མང་པོ་མཛད་ནས་སྐྱོད་དུ་ནོག། ད་ཨི་དག་སེ་ཏེ་ནེ་ཟླ་གཅིག་གི་ཉི་ཟེར་དགུན་དུས་སེ་ཏེ་ནེ་སྒར་ནང་མཐུན་ཏེ་ང་ཏང་འབྲེལ་པའི་སྤེ་ར་ཞུ་ན། ཨི་ཙོགས་སེ་སྦྱོང་བརྡར་གུན་ཀ་བོ་དག་ས་ལགས་སེ་ཕྲུ་གུ་ད་དགུན་དུས་སེ་དུས་སེ་ན་ཡིན་འགྲོ། ཡ་དབྱར་ལ་དུས་ཉུན་ཅིག་ང་ཏང་ཆུ་ཊི་ཙོགས་ཤིག་ང་ཏང་གུང་སེང་འགྲིག་ག་ཐོབ་པ་འགྲོ་ལེ། ཏེ་ཙོགས་གུན་ནི་ནང་ང་ཁོང་ངོ་ནེ་བསམ་པ་གུན་ཡང་ཅ་ལག་མི་འོས་པའི་ཅ་ལག་མི་འོས་པའི་ལས་ནང་ཁྲིམས་དང་འགལ་ཀ་ནེ་ལས་ནང་མི་ཆ་ཅེས་སི་ཕིའ་ཁོང་ངོ་བསམ་པ་མི་ཤོར་ཅེས་སི་ཕིའ་ཨི་ཙོགས་སེ་ཀེམ་ཡང་སྒར་ཙོགས་ཅོ་ཅེས་པོ་གྲ་སྒྲིག་མཛད་ཅེས་པོ་མ་ཚང་མའི་ཕིའ་ཕན་ཐོགས་ཅན་ཅིག་ཨིན་ནོག། ཅིག་ད་གཞོན་ནུ་ཁོང་རང་ངོ་ནེ་ཕིའ་ཁོང་རང་ངོ་ཡར་རྒྱས་ཆ་ཉིན་ཡོད་ཀྱག་ཏེ་ངོ་ནེ་ཕིའ་མ་ལོ་རྒྱུས་མ་མང་པོ་ཞིག་ཐོབ། གཉིས་པ་ཏེ་ནེ་སྤྱི་ཚོགས་སི་ནང་ང་ཏང་ཨི་ལས་ངན་མ་མང་པོ་ཞིག་ཡོད་ཁན་ཚང་མ་ང་ཏང་སྤྱི་ཚོགས་སི་ང་ཏང་དགྲ་ཡིན་ནོག་ལེ། སོང་པ་ཏེ་ཚང་མ་ཆོ་ག་མེད་ན་ལག་ཁོ་རང་བཏང་ཅེས་སི་སྐབས་ཁོ་རང་པོ་ས་ལ་མེད་ན་རྒྱལ་ལ་བཟང་པོ་བཟང་པོ་སྤེ་ར་བཟང་པོ་བཟང་པོ་ཐབས་སི་ཕྱོགས་ལ་ང་ཏང་ཕྲུ་གུ་ཚང་མས་གཞོན་ནུ་ཚང་མ་ཁྱོངས་སེ་ཏེ་ཙོགས་སེ་ཕྱག་ལས་མཛད་ཅེས་པོ་ཏེ་བོ་མ་ནེ་ང་མ་ལྡེ་མོ་ཚོར་ལེ། ཏེ་ནེ་ང་ཏང་སིག་མོ་ལེ་ནང་དབྱར་དུས་སི་སྒར་ནང་དགུན་དུས་སི་ང་ཏང་སྒར་ཅོ་ནོག་ཀེམ་ང་ཏང་ཅོ་ནོག། ཏེ་ནེ་ཏེ་གུན་ནི་ནང་ང་སོ་ལར་སྐོར་ལ་མ་རེ་ང་ཁོང་ཞུ་ནོག། ཏེ་བོ་སྐོར་ལ་སོ་ལར་སྐོར་གུན་མང་ཉུང་ཧ་གོ་ནོག། ཉམ་པོ་ཉམ་པོ་ངའི་ཏེ་ན་ཞུ་ནོག། མི་ཞིག་ག་ཅི་ཞིག་གོས་ས་ཀྱག་ཟེར་ན་ང་ཏང་སའེན་སི་ཞིག་ཧ་གོ་སྟེ་མེཐ་ཞིག་ཧ་གོ་སྟེ་ཏེ་ན་ཙོགས་ལ་ཨིང་ལིཤ་ཞིག་ཡ་སྐད་སྣ་ཚོགས་ཤིག་གཅིག་པོ་ཧ་གོ་སྟེ་འགྲིག་ག་མེད་ཀྱག། ཨིན་ན་ང་ཏང་ཚུལ་ཁྲིམས་པོ་ང་ཏང་སྲུང་ཉན་ན་མེད་ན་མ་ནེ་འགྲིག་ག་མེད་ཀྱག་ཟེར་ཁན་བོ་ཧ་གོ་ར། ཁོང་པ་ཏེ་ཕིའ་ངའི་ཀ་མདོར་བསྡུས་ཤིག་ང་ཏོག་ཅིག་བཞེངས་སེ་སྟིང་ནེ་ཁོང་ང་ཟ་ཞིག་ཨིན་ཊྲོ་སྤེག་ཤན་ཡང་ན་རང་ནང་ཁུལ་ལ་ལྟ་ཅེས་གཞན་མ་མཛུ་གུ་བཙུགས་ཅེས་ད་མ་ཆ་རང་ཟ་ཞིག་ལྟ་ཅེས་སེ་ད་ཉོག་ཞིག་ང་ཏང་ཆུན་མདོར་བསྡུས་ཏེ་ང་ཏང་མེ་ཌི་ཊེ་ཤན་ཙོགས་ཤིག་ཆུན་ཞིག་ང་ཏང་ཅོ་ནོག། སོང་པ་ཏེ་ཁྱུ་མ་ནེ་མེད་དེ་ནོག། ཨིན་ནའང་ཏེ་ནེ་ང་ཏང་ནང་ཆོས་སི་སྐོར་ལ་མ་ཧ་གོ་སྟེ་ཏེ་བོ་ནང་ཆོས་ལག་ལེན་ཁྱོང་ཅེས་སི་སྐོར་ལ་ཕྱག་ལས་མ་མང་པོ་མཛད་ཅེས་སི་སྐོར་ལ་ཞལ་ཏ་མ་མང་པོ་ཉེ་ཞའི་ཀེམ་མི་ནང་གྲོས་བསྡུར་ཆ་ག་ནེ་ཨི་ཟུག་ཚོར་ཏེ་ནོག། ཏེ་ཧ་ས་བའི་ཁ་མ་ཕན་ཐོགས་ཅན་ནི་ནོག་སོང་ལགས། ཏེ་ནེ་ངའི་ཨི་ཁ་ཙོ་ནས་པའི་ཁ་ཉེ་ཞའི་སྡེ་བོ་ཨི་ཁ་སྐྱོད་ཅེས་པའི་ངའི་ཕིའང་མ་ལྡེ་མོ་ཚོར། སྐད་ཡིག་སི་ཐོག་ནེ་ངས་ཞུ་ན་སྐད་པོ་ཨི་ཟ་རིན་ཅན་ཞིག་མ་ཅོ་ཀའོ་བཀོལ་མ་བཀོལ་ལ་བོར་ཏན། སྐད་པོ་ང་ཏང་བཀོལ་ཉོག་ཅོ་ན་ལྡེ་མོ་ཆ་ཅེས་འདུག། དང་དེ་རིང་ང་ཏང་མི་གུན་ནི་ལ་དྭགས་པ་ཚང་མས་ཨིང་ལིཤ་ཚིག་གསུམ། ཧིན་དི་ཚིག་གསུམ། ཨུར་དུ་ཚིག་གསུམ། ཡང་སྐད་ཚིག་གསུམ་ཞིག་ཤེས་དང་མཉམ་པོ་ལ་དྭགས་སི་སྐད་པོ་མ་ནེ་ཁྲུ་ཆུ་ཙོགས་ཤིག་གྱུར་ཆ་ནོག་ལེ། སོང་པ་ཏེ་ཙོགས་ཤིག་མ་མཛད་ད་ང་ཏང་ཚང་མས་ལ་དྭགས་སི་སྐད་པོ་ཙམ་ཉན་ང་ཏང་མི་ཚེ་དུས་རྒྱུན་ནི་མི་ཚེ་ནང་ང་བཀོལ་ཅེས། ཏེ་བོ་བཀོལ་ཅེས་ས་ཚང་མས་སྤོབས་པ་སལ་ལེ། ཏེ་བོ་མ་ཅོ་ན་ཏེ་ནེ་ཁྲེལ་བ་ང་ཏང་ཐེ་ཅེས་སི་ཚེ་ཅིག་ཅིག་ནོང་ཅིག་ང་ཏང་མཛད་དགོས་ཁག་ཅན་ཡོད་དེ་ནོག་སམ་མ་ར། ཏེ་མ་ནེ་དང་དེ་རིང་ང་ཨིང་ལིཤ་ཞིག་མ་ནེ་ཨིང་ལིཤ་ཞིག་ཤེས་ཏེ་ལ་དྭགས་སི་སྐད་ཅིག་མ་དྲང་པོ་མ་གཙང་མ་ཞིག་མ་བཏང་ན་ངམ་ཞིག་ཚོར་ར་དུག་ནོག་ལེ། ཡ་སོ་དེ་མེད་དེ་ངམ་ཞིག་ཚོར་ར་ཀྱག། ཡ་ཁོང་ཤེས་ས་མེད་ཀྱག་སོ་དེ་མེད་དེ་ཧ་ལེ། ཆ་ན་མཉམ་པོ་ཏེ་ཕིའ་ཏེ་ཙོགས་ཤིག་ཆ་མ་ཅོ་ངས་སམ་མ་ན་ཏེ་བོ་སམ་མ་ར་ང་ཏང་ལ་དྭགས་པ་ཚང་མས་ལ་དྭགས་སི་སྤེ་ར་བོ་སལ་ཅེས། ལ་དྭགས་སི་ནང་ཞལ་ཏ་སལ་ཅེས། ལ་དྭགས་སི་ཚིག་པོ་མང་པོ་ང་ཏང་ཚིག་སྐྱིས་སུ་ཁྱོང་དགོས་མ་ནེ་མེད་ཀྱག་ལེ། ཨི་ཙམ་ཚག་པ་ལ་དྭགས་སི་ཚིག་ཕྱུག་པོ་ཡོད་ཏིག་འདུག་པ་ང་ཧ་གོ་ཅེས་ས། ང་ཞའི་ཡུལ་གཅིག་ནང་གཅིག་ང་ཏང་ལ་དྭགས་སི་ཡུལ་གཅིག་ནང་གཅིག་ཁྱིམ་མཚེས་ཡུལ་ནང་ཡུལ་གཅིག་ནང་གཅིག་གི་ཚིག་ཚང་མ་སོ་སོ་ཡོང་ཅེས་ན། ཏེ་བོ་དོན་དག་མི་ཚེ་གང་མ་ཏེ་བོ་ཁྱེར་འགྲུལ་ཉན་ན་ཀྱག། ལ་དྭགས་གང་མའི་ཚིག་པོ་བཀོལ་ལ་ན་མཉམ་པོ་ད་དེ་ཙམ་ཞིག་ཚིག་སི་ནང་ང་ཏང་ཕྱུག་པོ་རག་པོ་ང་ཏང་ཧ་གོ་ཅེས་ནོག། ཕི་ལོག་ནེ་ང་ཏང་ཡང་ཚིག་ཞིག་ཁྱོང་དགོས་ཅི་ཡོད་ཀྱག། ཆ་ན་མཉམ་པོ་ཏེ་ཕིའ་ཚིག་ང་ཏང་ཕི་ལོག་ནེ་ཁྱོང་དགོས་མེད་པ་ལ་དྭགས་སི་ཝོ་ཀེ་བུ་ལ་རི་ཀ་བོ་ང་ཏང་ཚིག་ཡོད། ཏེ་ཚང་མ་ང་ཏང་ནང་བཀོལ་ཅེས། ང་ཏང་ནང་མི་ཚེ་དུས་རྒྱུན་ནི་མི་ཚེ་ནང་བཀོལ་ཉོག་བཏང་ཅེས། ཏེ་ནང་ཨིང་ལིཤ་མི་ཤེས་ཅེས། བར་རེ་ང་ཏང་མ་ནེ་བརྗོད་པ་རིག་ཅོ་ཟ་ན་ང་ཏང་སེན་ཊེན་སི་ཞུ་ར་ལེ། ཏེ་བོ་གང་མ་ཧིན་དི་ཞིག་ཤེས་བཏང་ར་ལེ། ཏེ་བོ་གང་མ་ཡང་ཨིང་ལིཤ་ནང་ང་ཏང་ཤེས་ཏང་ཁ་ཅིག་ཧ་ལེ། ཁོང་པ་ཏེ་བོ་མ་མཛད་ད་ལ་དྭགས་སྤེ་ར་ང་ཏང་ཨིན་ནོག། ལ་དྭགས་སི་སྤེ་ར་ལ་མོ་ཉམ་པ་ཧ་གོ་ནོག། ལ་དྭགས་པའི་སྤེ་རའི་ནང་ང་ཚིག་པའི་ནང་འགྲོ་བརླག་ཨང་ཚོར་ཅན་ནོག་རང་སྐད་པའི་ནང་། ཨིང་ལིཤ་སྐད་དེ་ནང་ང་འགྲོ་བརླག་པོ་མེད་ཁན་ཙོགས་ཚོར་ར་ང་རང་ཚོར་ཅེས་སེ་ཧ་ལེ། དཔེར་ན་གསོལ་ཇ་ཟེར་རང་ཉམ་པོ་མ་ནེ་ཁེ་ནང་ནེ་ཁ་ཆུ་ཡོང་ཙོགས་ཤིག། ཊི་ཟེར་ན་ཁ་ཆུ་མི་ཡོང་ཁན་ནི་ཙོགས་ཤིག་ཚོར་ར་ང་རང་ཚོར་ར་ཏེ་པར་སེ། ཏེ་ན་ཙོགས་ལ་ང་ཏང་ཅི་ཟེར་ན་ང་ཏང་ལ་དྭགས་སི་སྟེར་ཟེར་ན་ལེ། སྟེར་ཟེར་ཉམ་པོ་མ་ནེ་ཅི་ཏོང་རིག་ཐོང་དང་རུག་པ་མ་ནེ་ཅི་ཐོང་ཁན་གསེར་དངུལ་གཡུ་རུ་གཡུ་བྱུ་རུ་མུ་ཏིག་ཟེར་ཙོགས་པོ་མན་པ་མ་ནེ་ཏེ་སང་རྒྱས་པེག་ཙོགས་ཤིག་ཁོ་རང་ཐོང་དང་ར། མ་ཊྲེ་ཞར་ཟེར་ཉམ་པོ་ཅང་ཏེ་ཞིག་ཐོང་མི་རུག་ཡང་། མ་ལབ་ཨི་མེ་ཇིན་ཅོ་མི་ཉན་ཅེས་ཡང་ན་ང་ཏང་མིག་ན་ང་ཏང་བསམ་པ་བཏང་མི་ཉན་ཅེས། བསམ་པའི་ནང་ཏེ་ཁུར་མི་ཉན་ཅེས་སི་ཚིག་མ་མང་པོ་ཞིག་ཡིན་ཀྱག་ཕི་ལོག་སྐད་པོ། སོང་པ་ཏེ་ཕི་ཡ་ང་ཏེ་སྐད་པོ་ཤེས་དགོས་ཁག་ཅན་ཀྱག། ཀོ་ལེ་ཀོ་ལེ་ཏེ་བོ་ཧ་གོ་ཅིག་ན་ཏེ་ནེ་ཕྱི་རྒྱལ་ལེ་ཏེ་ནེ་ཨི་སྐད་པོ་ཨེ་ཟུག་ཟེར་ར་ནོག། ང་ཏེ་ཨི་བོ་ཨེ་ཟུག་ཟེར་ར་ནོག་ཟེར་ཉམ་པོ་ཏེ་ནེ་ཊྲེ་ཞར་ཟེར་ར་ཉམ་པོ་ཧ་གོ་ཅོ། ཊྲེ་ཞར་ཟེར་ཉམ་པོ་ཨ་ཅག་སྟེར་རེ་ཨི་ཁག་པོ་ཙོགས་ཤིག་ཟེར་རེ་རྒྱ་ཁ་ལ་ཟེར་ཙོགས་ཤིག་ན། སོང་པ་སང་ཏེ་ཕི་ཡ་ང་ཏང་གོ་ཟུག་པོ་ལ་དྭགས་པ་ནོག། ལ་དྭགས་པའི་ཁ་ནེ་ཧ་གོ་དགོས། ལ་དྭགས་སི་ཚིག་ཤེས་དགོས། ལ་དྭགས་སི་མི་ཚེ་ཕུད་ཚུལ་གུན་ནི་ནང་ནེ་ཁེ་ཚང་མ་ཤེས་དགོས། ཏེ་ནེ་ལ་དྭགས་སི་ཚིག་ནང་འོ་ཏེ་མི་ཚེ་ཕུད་ཚུལ་ཚང་མ་འབྲེལ་ཡོད་ཀྱག། ཏེ་དུས་རབས་སོ་མའི་ནང་ཅ་ལག་སོ་མ་ལེབ་བ་ཉམ་པོ་ཏེ་འོ་ན་མིང་ཅིག་ང་ཏང་ལ་དྭགས་པའི་ཁུ་རི་བཏགས་སེ་ཡོང་མ་རིག་ཡིན་ན་ང་ཏང་བོད་དེ་ང་ཏང་བཏགས་སེ་ཡོང་ན་ཀམ་པིའུ་ཊར་གུན་ན་གློག་ཀླད་ཟེར་ར་ཙོགས་ཤིག། ཏེ་ན་ཙོགས་ཅི་ལོ་ཧེ་ལི་ཀོབ་ཊར་ལ་ཐི་ཕུར་ལོ་ཅིག་ཟེར་དུག་ཐོན་པ་ཕུར་ཁན་ཡིན་ཀྱག། ཏེ་ནེ་ང་ཏང་སི་ལིན་ཌར་གུན་ན་ཕུ་རིལ་ཀ་ཟེར་རེ་མིང་རིག་བཏགས་སེ་ཡོང་ན་ཅི་ནང་ཏེ་ཅི་ཡིན་ནང་ཏེ་ཚང་མ་ཁོ་ཅི་ཡོང་ཁན་པོ་ཡོང་ནང་མ་ཉན་ཡ། ཡིན་ནང་ད་ཙམ་ཉན་ང་ཏང་ན་དགོས་ཁན་ནི་ཅ་ལག་མི་ཚེ་ཕུད་ར་ན་ཏེ་ང་ཏེ་ཚིག་པོ་ཧི་བཀོལ་ཅེས་ལ་ལེབ་ཅན། ཡིན་ནང་དུས་རབས་ཉམ་པོ་ཕྱི་རྒྱལ་ལ་གཞན་སྐད་པོ་ལོག་དགོས་ཁག་ཅན་ནོག། ཏེ་ཧ་གོ་ར། ཡིན་ནང་སྤེ་ར་ཞལ་ཏེག་སལ་ཟ་ན་ཏེ་ནེ་ཕྱིའི་སྐད་ནང་ཡང་གཞན་སྐད་མ་མང་པོ་མ་ཤེས་ང་ཏང་ཤེས་མ་ཤེས་ཟ་ཞལ་ཏ་སལ་ན་ཏེ་མ་ལགས་པ་ཚང་མའི་ཕི་ཏེ་མོ་ཆགས། མཁས་པའི་ཚིག་མ་མང་པོ་རིག་ང་ཏང་ཏེ་ཁ་ཡོད་དེ་ནོག། གོ་ལ་ལ་མ་ཁོང་ངི་ཀམ་པའིལ་ཅོས་ཏེ་རིགས་ཏེ་བྲིས་ཏེ་བསགས་སེ་ཡོད་ཀྱག། ད་བསགས་སེ་ཌིག་ཤ་ནེ་རི་ནང་ང་ཏང་ཚིག་མཛོད་ཅིག་ནང་ལུས་དུག། དཔེ་མཛོད་ཁང་ཅིག་ནང་ལུས་དུག། ཏེ་ནེ་ཏེ་བོ་ང་ཏང་སྡིག་པ་ཕོག་ཅན་ཅིག་ད་ལ་ང་ཏང་བཀའ་འགྱུར་བསྟན་འགྱུར་ལོང་མ་ལོང་ན་སྡིག་པ་ཕོག་ཅན། ཏེ་ཏན་ཏན་ན་ནོག། སྡིག་པ་སུ་རིག་ཙམ་ཅིག་མེད་ན་ཡང་ན་ང་ཏང་བརྩོན་འགྲུས་མཛད་ཀྱག། ཙམ་ཅིག་ང་ཏང་དུས་ཕུད་ད་མཛད་དེ་ཁོང་ངི་ཕྱག་ལས་མཛད་ཀྱག། ཏེ་ཚང་མ་ཨ་ན་འབུ་བཏབ་ཅུག་ན་རུལ་ཅུག་ན་མུག་པ་བཏབ་པ་ན་ལེ། ཏེ་ནེ་ཏེ་བོ་བདེན་པའི་སྡིག་པ་ཡོང་ཅེས་སི་ཅ་ལག་ཅིག་ཨིན་ནོག། སྡིག་པ་ཡོང་ཅེས་ཉམ་པོ་བཀོད་ཀ་ཨིན་ནོག་ཟེར་ཁན་བོ་ང་ཧ་གོ་ར་ལེ། སོང་པ་ཏེ་བོ་ཕི་ཐུགས་རྗེ་མཛད་དེ་ཚང་མས་ལགས་སེ་ན་ཞལ་ཏ་སལ་ལེ། ཚིག་མང་པོ་ཕི་ལོག་ནེ་ཁྱོང་དགོས་མེད་དེ་ནོག། རང་ཕྱུག་པོ་ནོག་ཚིག་སོང་ཏེ་ན་ང་ཏང་ཤེས་རིག་ཁག། ལ་དྭགས་སུ་སོ་སའི་ཊི་ཡོད། ཏེ་ང་ཏང་ཕེ་བོ་ཤེས་སོང་མ་ཁག་ཅན་ཅིག་འདུག། ཆོས་པོ་ཅི་ཨིན་ཀལ་ཅར་པོ་ཅི་ཨིན་ཏེ་དང་ཆོག་ཤེས་མོག་ཤེས་ལ་ང་ཆོ་ན་ནི། མིའུ་ཟི་ཡམ་མེ་པེ་ནེ་ཁྱེར་ཤེས་པོ་ཀོ་ཀལ་ཅར་རལ་པཱརཊ་སོང་པེ་ས་ལེ་ལུག་པའི་བབ་ནི། ལེ་ཀིན་ཆོས་སི་ཐོག་ན་འདུག་ག་ཆོས་སི་པེ་ནེ་མ་ལེ་མ་ང་ཏང་མ་ང་ཏང་ཨ་བ་སོང་སྟེ་ཁོ་བ་ཆོས་སི་ཚིག་ཅིག་ཉིས་བཞུགས་ཨ་ན་ཡོང་ན་ཁོ་ཏེ་མ་ན་སྐྱིད་པའི་ཆོས་སི་བཞུགས་ཤེས་ཤིག། སེམས་མ་སྐྱིད་པོ་ཅིག་རྒྱུ་ཞིག་ང་ཏང་འགྱུར་དགོས་ཙོགས་ཤིག་ཚོར་ལོང་ང་ནི། ཨིན་ན་མ་ནོག་ཅེ་ན་ང་ཏང་ཆོས་ཟེར་ན་འགྱུར་མིན་ཅིག་ཙོགས་ཤིག་མིན་ཀ་ནི་མ་ཨིམ་པོ་སི་བལ་ཙོགས་ཤིག་ཨིན་ཅེས་ཙོགས་ཤིག་མི་རུ་བ་ར་བསམ་མི་ཐུབ་པ་སྤེག་ན། ཁོ་མ་ཁ་ཐོག་ལག་པ་འཁྲུ་ས་ན་ཁོ་ང་ཆོག་ཤིག་ན་ང་ཏང་མེ་ཌི་ཊེ་ཤན་ན་ཆོས་སོ་ཙོགས་ཤིག་ཅིག་ལ་ནི་ཁོ། ཉེ་རང་མ་ཆོས་ཞུ་ན་ང་ཏང་ཆོག་ཤིག་ན་བསམ་པ་ཏུག་བསམ་མི་ཐུབ་པ་ང་ཡང་ཉོན་མོངས་ཚང་མ་ངས་འབུད་ཀ་ཙོགས་ཤིག་ཐབས་ཤིག་ན་ང་ཏང་བསམ་པ་བཏང་ན་ཤེས་ཏེ་ཡང་ཆོས་ཙོགས་ཤིག་འདུག་ཏེ་མ་ནོག་ལེ། ཡང་ཉེ་རང་གཅིག་འདུག་ཉམ་པོ་འདོན་ཐང་འདོན་ན་གཅིག་འདུག་བཞུགས་ས་ཉམ་པོ་ཁོ་ཚང་མ་སྐྱ་བོ་གཅིག་སུན་ཚང་མས་འདོན་ཐང་པོ་འདོན་ཅེས་ན་ཁོ། ཏེ་སང་ཧ་ལ་ཉེ་རང་མཎྜལ་ཕུལ་མཆོད་པ་ཕུལ་ཆོས་སྒྱུར། མ་ཁོ་འདོན་ཐང་པོ་འདོན་རན་ཅང་ཁོ་ང་ཏང་ཁ་ཟི་ཟིན་ཅང་བསམ་པ་བཏང་ན་ཡི་ཁ་ཟི་ང་ག་ལེབ་ལེབ་བ་ཙམ་ཡིན་ང་དྲིན་ཡོད་ཏེ་ཀ་ནས་བསམ་པ་བཏང་ན་དེ་བང་ཆོས་སྒྱུར། སྤེག་ན་མ་ནེ་མ་ཡུ་ས་ནི་མ་ནེ། མ་ཅི་ཚང་མ་ང་ཙུག་ཤིག་ང་ཏང་ཆོས་ན་འབྲེལ་ཏེ་བསམ་པའི་སལ་མི་ཅེས་ཙོགས་ཤིག་ཡང་མ་ནེ་ཨིམ་པོ་སི་བལ་ཅིག་ཨིན་ཅེས་མི་རུག་ཁོ་ཏེ་ཁོ་ཏེ། མི་མང་སི་ལྟ་བ་བསྒྱུར་ན་གོ་མེན་ཊི་ལྟ་བ་མ་བསྒྱུར་ར་ལུས་ཏེ་ཚོར་ལོ་ཡོད་མེད་ཀྱག། གོ་མེན་ཊི་པའི་གཞུང་ངི་ནམ་སང་ཏེ་ལས་པོ་ཅོ་ནོག་ཀ་བོ་མི་མང་ལ་ཐ་ད། ད་མི་མང་ཟམ་པ་ནང་རགས་ནང་འོད་ནང་ར་ཤན་ལ་ཐ་ད་ན་གོ་མེན་ཊི་ཏེ་ན་ཡོད་འདུག་ཀྱག། ད་སོང་པ་ཡང་གམ་ཡུལ་ཞིག་གི་ནང་ན་ལབ་ཀ་ཞིག་གི་ཀ་ཡུལ་པ་ཚང་མ་འདུས་ཏེ་ཁྱོངས་ཏེ་ཡུལ་མི་ཚང་མ་ཡོན་ཏན་རང་ཨང་དང་པོ་ཨིན་ནོག། ཡོན་ཏན་རང་རྩོད་ད་མཛད། རྩོད་ན་རྩོད་ན་སུ་སྐྱོང་སུ་གཞུང་གོ་མེན་ཊ་ལ་ཡོན་ཏན་རྩོད་ད་མཛད། གཞུང་གོ་མེན་ཊ་བསྒྱུར་བྱ་འོ་ཡི་རྒྱུ་དེ་མ་ནེ་མ་ནེ་ཡོང་ང་མ་ནོག། གཞུང་གོ་མེན་ཊ་ལ་དེ་ཟ་ནེ་བསྒྱུར་བྱ་ཡོང་ང་ནོག། ནམ་ཨི་མི་ཚང་མེ་ན་ཨི་མི་ཚང་མེ་ལི་ཌར་ཅིག་ཡོང་ང་ནོག་ཉམ་པོ་ཅི་བསམ་མི་ཡོང་ང་ནོག་རེ། ད་ཡུ་ནེ་ཀག་སྤེག་མ་རྩོད་ན་ལེགས་བསམ་མི་ཡོང་ང་ནོག་རེ། ས་མར་ཅིག་རྩོད་ན་ད་ཁོ་ས་མར་བེ་རེ་གཉིས་སྐལ་བཏང་ཡིན་པ་མིན་ད་བོ་ཊ་ཐོབ་ཅེ་ར། ཇེ་ནེ་རེ་ཊར་གོ་ས་ཟེར་ན། ཅང་ལ་མོ་རག་གོ་ཕ་ལ་ནང་གི་ཁོའི་ནང་ནས་ངའི་ལག་གཉིས་སེ་ཁོང་ང་ཇེ་ནེ་རེ་ཊར་ཁྱོང་ཅང་ཀག་སྐོ་རག་མི་རག་ཉོས་བཏང་ཅེས་མ་ལ་མོ་ནོག་པ། ད་ཡོན་ཏན་རྩོད་ན་ག་ནས་ཉོས་སེ་ཁྱོང་ཡོན་ཏན། བིལ་བཅད་དེ་ཡང་བ་ཟར་ནས་ལྡི་ལི་ནས་ཁྱོངས་ཏེ་ཡ་ཁོང་ང་ཡོན་ཏན་དྲག་གང་གང་ཟེར་ཏེ་བཏང་ཅེས་ཤིག་ཡོད་མེད་ཀྱག་འོ་དེ་སྐྱོང་ཀུན་ལ་མ་ཁག་པོ་ཅང་། ཡོན་ཏན་ལབ་ཀ་རྒྱ་ལ་འགྲུལ་དགོས་ཟེར་ན་དེ་ནས་ཁོང་ང་ཉོས་ཏེ་ཐོབ་རྒྱུ་མེད་ཀྱག་ལྟ་རྟོག་ཧྲན་ཏེ་བཏང་དགོས་ས་ནོག་དགེ་རྒན་ཀུན་འདུག་ག་མི་འདུག་དགེ་རྒན་ཀུན་ནས་ཐོབ་ཐང་ཀུན་ཐོབ་ཏོག་ག་སློབ་གྲྭའི་འགྲོ་སོང་དེ་ཚང་མ་རིག་ཏོག་ག་དཔོན་པོ་ཚང་མ་འགྲུལ་འདུག་ག་ཤོར་ཏེ་མི་འདུག་ག་དེ་ཚང་མ་ལྟ་ཅེས་པོ་པད་གོ་ཙག་ཚོར་ར་ནོག་ལ་མོ་ཙག་ནོག་སུ་ཚང་མས་སོང་པ་ང་ཏང་འོ་དེ་བཅོས་ཏེ་ནོག་ལ། ཚང་མའི་སང་ང་ལ་ངའི་ཨ་ཅེ་ཐུགས་རྗེ་སྒྲོལ་མ་ལེ་ག་སྐྱོད་དེ་དེ་ནས་ང་ཞའི་ཕྲུ་གུ་ཀུན་ལ་སེས་ལུ་ལབ་ཅེས་ནང་དེ་ནས་ཉེ་རང་གསུང་སྐད་སྙན་པོ་ཁུར་ཏེ་ང་ཏང་ལ་དྭགས་སི་གཞུང་ལུགས་སྦྱང་ས་ལ་ལེ་ཆོས་པ་སང་དེ་ཚང་མ་སལ་ཅེས་པའི་སྙིང་ཐག་པ་ནས་ཐུགས་རྗེ་ཆེ་ཞུ། དེ་ནས་མཉམ་པོ་མཉམ་པོ་ང་ཏང་ཨི་ཀ་བཞུགས་ཀ་ནས་ང་ཏང་ཕྲུ་གུ་ཀུན་ནང་དེ་ནས་དེ་ན་ཚོ་ང་ཡི་སློབ་གྲྭའི་རྒན་ནང་དེ་ནང་ཉིན་རེ་ཚང་མའི་ཕི་ཉེ་རང་ལྗགས་ལན་ཅིག་ཙ་པིག་ཞིག་ང་ཏང་སལ་ཟེར་ཏེ་ཞུ་ཡིག་ཕུལ་ཡིན། དེ་ཕི་ཨ་ཅེ་ལེ་ཚུལ་ཡོད་ཅི་ལེ། ཐུགས་རྗེ་ཆེ་ལེ། དེ་ནས་ཉེ་ཞའི་ང་ཨི་ཙོགས་སྐབས་སལ་ཅེས་ལ་མ་ཐུགས་རྗེ་ཆེ། དེ་ནས་ཉེ་ཞའི་དགུན་དུས་སི་ཨི་ཀེམ་པོ་མ་སྐྱིད་པོ་འདུག་ངའི་པས་པས་ཅིག་ཅིག་གི་འུ་ཞུན་ཇུ་ཉེ་ཞའི་ཕྲུ་གུ་ལ་ད་ཀོན་ཕི་ཌེན་སི་ཐོག་ནས་ཞུ་ནང་ཅི་ཞུ་ནང་ཕི་ལོག་གི་ཕྲུ་གུ་ཙ་པིག་ཞིག་གཉིས་གསུམ་ཅིག་ཙོགས་ཤིག་ཧྲི་ཡ་མཛད་དེ་ཕི་ལོག་གི་ཕྲུ་གུ་ནང་ཉེ་ཞའི་ཝིན་ཊར་ཀེམ་མི་ནང་ཧྲི་ཡ་མཛད་དེ་ཆོས་སི་སྐོར་ནང་ནང་ཆོས་སི་སྐོར་ནང་ཉེ་ཞའི་ཅི་ཡོད་ཉེ་ཞའི་ཨེག་ཊི་བི་ཊི་སི་སྐོར་ལ་དེ་ནི་ཉེ་ཞ་ཚུགས་ཀ་ནི་སྐོར་ལ་ཉེ་ཞ་ཚང་མའི་ཅི་ས་ཐོག་ནས་ཉེ་ཞ་འོ་ན་ད་ཚུགས་རྒྱུ་མང་པོ་ཞིག་ཡོད་དེ་ནོག་དེ་ནི་དེ་སྐོར་གུན་ཉེ་ཞའི་ཕྲུ་གུ་ཕི་ལོག་གི་ཕྲུ་གུ་གུན་ནང་ཙ་པིག་ཐུགས་རྒྱུས་སྐྱོད་ན་དེ་ནི་ངའི་སེམས་པའི་ནང་འོ་དེ་འོ་མ་རྒྱལ་ལ་ཞིག་སྐྱོད་དེ་ས་མ་རག་ཨི་འོ་ངའི་པས་པས་ཅིག་ཅིག་ཡིན་ཇུ། དེ་ནས་གཉིས་པའོ་ཡིན། དེ་ནས་ཉེ་ཞའི་ཙ་པིག་ཞིག་ཨི་ཝིན་ཊར་ཀེམ་ཞུ་ནང་ཅི་ཞུ་ནང་ཨི་ཀེམ་པོ་ཉན་ན་དེ་ནས་དབྱར་དུས་ལའང་ཉེ་ཞའི་ཞག་མ་10་ཙོགས་ཤིག་བོར་ན་ཉེ་ཞའི་དེ་འོ་བདེ་མོ་འདུག་དེ་ནས་ང་ཨི་འོ་བདེ་མོ་ཚོར་ཉེ་ཞའི་ལའི་བྲེ་རི་ནང་ཉེ་ཞའི་ཅི་ཚང་མ་ད་ཉེ་ཞའི་མཛོད་ཁང་ཞུ་ནང་ཉེ་ཞའི་སློབ་གྲྭ་ཞུ་ནང་ཅི་ཚང་མ་ཉེ་ཞའི་ཀེམ་པ་སི་ན་སི་ཅི་ཚང་མ་ཉེ་ཞའི་ཙོ་ན་དེ་ཁ་མཐའ་འཁོར་ཚང་མ་མ་བདེ་མོ་ཚོར་ཡ་ལེ། དེ་ནས་ཉེ་ཞ་དེ་ནས་སྲུལ་མཁན་ཚང་མ་མ་རྒྱལ་ལ་བཞུགས་སེ་འདུག་དེ་ནས་ཉེ་ཞ་ཨིན་ན་ཕྱག་ལས་མཛད་མཁན་ནི་དེ་ནས་རྒན་ལས་གཙོས་པའི་དེ་ནས་ཉེ་ཞ་རྒན་ལས་གཙོས་པའི་དགེ་ཕྲུག་ཡང་སློབ་ཕྲུག་ནང་དེ་ནས་ཉེ་ཞའི་སློབ་གྲྭའི་སློབ་སྤྱི་ནང་ཡང་ཉེ་ཞའི་སློབ་གྲྭའི་དགེ་རྒན་ཚང་མ་དེ་ནས་ཉེ་ཞའི་སློབ་ཕྲུག་དེ་ནས་མ་ཚད་པའི་ཉེ་ཞའི་ཨིན་ན་དོན་ཐང་སྐོར་ལ་མཛད་མཁན་ནི་མ་ཅན་ནི་ཕར་ལ་ཉེ་ཞ་ཧུ་ཤར་བཞུགས་སེ་འདུག་དེ་ཕི་ངས་ཐུགས་རྗེ་ཆེ་ཞུ། ཉེ་ཞའི་ཨི་སློབ་གྲྭ་ཁང་པོ་མ་བདེ་མོ་ཞིག་མཛད་དེ་འདུག་དེ་ནང་མཉམ་པོ་དེ་ནས་ཉེ་ཞའི་ཕྲུ་གུ་གུན་ནང་མ་ཧུ་ཤར་འདུག་ཨིན་ནང་དེ་ནས་ཕྲུ་གུ་གུན་ཧུ་ཤར་ཆ་ཅེས་སི་ཕི་ཉེ་ཞའི་ཙམ་ཐུབ་ཉན་ཐུབ་ཉེ་ཞའི་མང་སྟེ་ཅིག་ཞིག་མ་མཛད་ད་བར་བར་ལ་ཕྲུ་གུ་གུན་རྒོད་བཅུག་ཨིན། བར་བར་ལ་གླུ་རིག་ལབ་ཨིན། བར་བར་ལ་ཧབ་གོར་རིག་མ་ནེ་ཇོག་རིག་བཏང་ཨིན། བར་བར་ལ་རུང་རིག་ཤར་ཨིན་ནང་ཉེ་ཞའི་ཕྲུ་གུ་ཚང་མ་མ་སྐྱིད་པོ་ནང་མཉམ་པོ་བོར་ན་དེ་ནི་ཁོང་མ་ནེ་ལྡད་པ་ཟེར་ནང་ཅི་ཡོད་ནང་དེ་བ་ཁོང་ནི་ངལ་གསོ་སྣ་ཚོགས་ཤིག་མ་བདེ་མོ་ཞིག་ཆ་ཅེས་འདུག་བསམ་ཅེས་རག་དེ་མེད་ན་རྐྱང་སིལ་ཅེས་ལ་ཞུ་ཅིག་ནང་མཉམ་པོ་དེ་ནི་སིལ་ཅེས་ལ་ཞུ་ན་མང་སྟེ་སིལ་ཅེས་ལ་དེ་ནི་སོ་ན་ཟེར་ར་ན་དེ་ནི་ཉི་མ་ཚེ་རེ་སིལ་ལ་ཉན་ན་མ་ནོག་དེ་ནི་ཅི་ཞུ་ན་ཙ་པིག་ཞིག་ལྡད་པས་ན་ཙ་པིག་ཞིག་ངལ་དང་ཤེས་སི་ཕི་ཡ། བར་བར་ལ་ཧ་བབ་རེ་ཡང་སལ་ཅེས། བར་བར་ལ་གླུ་རེ་གང་ཕྲུ་གུ་ན་སལ་བཅུག་ཅེས། ཕྲུ་གུ་ན་ཀི་ཏབ་གཅིག་པོ་མན་པ་ཅི་ཚང་མའི་སློབ་སྦྱོང་པོ་ཡོན་ཏན་ཡིན་འགྲོ་བསམ་ཅེས་རག་ངའི་སེམས་པའི་ནང་། ཀ་ས་ལེ། ཀ་ས་ལེ། དེ་ནས་ཨ་ཅེ་ལེ་དེ་ན་ཙོ་ཁྱེད་དེ་ནང་ད་ཡུས་སྐྱོད་ཉེ་རང་ལྗགས་ལན་བ་ལེ། དེ་ནས་དེ་མ་ཡིན་པ་ཨ་ཅེ་ལེ་ཉེ་རང་ང་ཏང་ཁྱེད་དེ་ནང་མི་ཚེ་སྐོར་ལ་མདོར་བསྡུས་ཤིག་ཞུ་ཅེས་ན་མཉམ་པོ་དེ་ནས་ཨ་ཅེ་ལེ་དག་ས་མ་ལུ་ཁན་ཁ་སྤེག་ཞུས་ཏེ་ནོག་ལེ། དེ་ནས་དག་ས་ཁོང་ཨ་ཅེ་ལེ་སེ་མ་ནེ་གཞུང་ལུགས་མ་ནེ་རྒྱ་ཐལ་ཅིག་དེ་ནས་དེ་ན་ཙོ་ཞབས་བྲོ་ལགས་སེ་ལུ་མ་མང་པོ་ཁྱེད་ན་ཙེ་དེ་མོ་ལ་རག་པིན། དེ་ནས་ཨི་ལུ་དང་ཅེས་སེ་ང་ཏང་ཉེ་རང་མི་ཚེ་ཙོགས་པོ་ཧ་ལ་ཡ་ཀེ་རི་ཡར་ཙོགས་པོ་ཀ་ཟུག་ཤ་སྒྲུབ་ཟེར་ཏེ་ངས་ཨ་ཅེ་རང་ཞུ་དེ་བོ་ཀ་ཟུག་ཤ་སྒྲུབ་ཕྲུ་གུ་ན་ཙེག་ཤིང་མོལ་ན་ལེ་དེ་བོ་ཐོག་ལུ་ཁན་མཁས་པ་ཟེར་རེ་ཅིག་དང་མཉམ་པོ་ང་མཁས་པ་མན་ཧ་ལ་ལེ། མཁས་པ་མན། བདེན་པའི་མཁས་པ་མན་ཡ་ལེ། མཁས་པ་མན། ཏེ་ནེ་ཕྲུ་གུ་མང་པོ་ཞིག་གི་ང་དྲི་བ་ཡོང་འདུག། ཨ་ཅེ་རང་གླུ་སུའི་ལབ་པ། ཨ་ཅེ་རང་གླུའི་དགེ་རྒན་སུ་ཡིན་ཟེར་རེ་ནང་ངའི་བསམ་ཅེ་རག་ངའི་གླུའི་དགེ་རྒན་བོ་གླེ་རླུང་འཕྲིན་ཁང་ཡིན་བསམ་ཅེ་རག་ཡ་ལེ། ཏེ་ནེ་གླེ་རླུང་འཕྲིན་ཁང་ཅི་ཡིན་ཟེར་རེ་ཅིག་དང་མཉམ་པོ་གླེ་རླུང་འཕྲིན་ཁང་བོ་ཅི་ས་ཐོག་ནེ་མི་ན་ས་ན་གུང་ནེ་མ་ནེ་ཞིང་པ་ནེ་བཏང་ཁན་ཅིག་ནེ་ཚན་རིག་པ་ནེ་བཏང་ཁན་ཅིག་ནེ། ཞིང་པ་ནེ་བཏང་ཁན་ཅིག་ཚན་རིག་པ་ནེ་བཏང་ཁན་ཅིག་ཡོན་ཏན་ནེ་བཏང་ཁན་ཅིག་ཅི་ས་ཐོག་མི་མཁས་པ་མཁས་པ་མཁས་དབང་མང་པོ་ཞིག་སྐྱོད་དེ་ཞལ་ཏ་ས་ལ་མཛད་འདུག། ཏེ་ཚང་མ་ཉན་ཅེས་སི་སྐབས་ཐོབ་པ་རག་ལ་ལེ། ཏེ་ནེ་ཏེ་ཉན་ཅེས་སི་སྐབས་པོ་ང་ནམ་ཐོབ་སྲིད། ཀ་ཟུག་གི་ཐོབ་སྲིད་དང་ཟེར་ཅིག་དང་མཉམ་པོ་འི་གླེ་རླུང་འཕྲིན་ཁང་སླེབ་ཅེས་སི་སྐབས་པོ་ང་མ་ང་ཤ་ར་ཟེར་ཁན་ནི་གའུ་ཞིག་ནེ་ཡོད། ཏེ་ནེ་ཏེ་ཤ་ར་ཟེར་ཁན་ནི་གའུ་ནང་ནེ་ང་བཞུགས་སེ་འདུག་སེ་ང་མ་ནེ་ཕི་ལོག་ག་བིང་ཡ་མེད། ཡིན་ཀྱང་ང་ཕྲུ་གུ་ནང་མཉམ་པོ་ཡང་སྤར་རྩེ་ཅེས་སི་སྐབས་རིག་ད་ཐོབ་འདུག་པ། ད་ཡང་སྤར་རྩེ་ཅེས་སི་སྐབས་པོའང་ད་ཡང་སྤར་རྩེ་ཅེས་སི་སྐབས་པོ་མ་ནེ་ནི་དོན་དག་མེད་ཁན་ཞིག་ཡིན་ནོག་ཟེར་ན་མ་འགྲོ་བསམ་ཅེ་རག་ལ་ལེ། ཅི་ཞུ་ནི་ཡང་སྤར་མ་སེམས་པ་སྐྱིད་པོ་ཡོད་ན་ཡང་སྤར་རྩེ་ཉན་ན་ནོག། ཟུར་མོ་མེད་ན་ཡང་སྤར་རྩེ་ཉན་ན་ནོག་ཧ་ལ་ལེ། ཏེ་ནང་མཉམ་པོ་མཛའ་མོ་མང་པོ་ཐུག་ག་ནོག་ཧ་ལ་ལེ། ཡང་སྤར་རྩེ་ཅེས་སི་ནང་ནེ་མཛའ་མོ་མང་པོ་ཐུག་ག་ནོག། ཏེ་ནེ་མཛའ་མོ་མང་པོ་ཐུག་ག་ཅིག་དང་མཉམ་པོ་ཏེ་མཛའ་མོ་འོ་ན་སྐལ་ཁོ་རང་ངོ་ནེ་ཊེ་ལེནཊ་སོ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 ་ཡོང་ང་ནོག་ཧ་ལ་ལེ། ཁོ་རང་ངོ་ནེ་རྩལ་སོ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 ་ཡོང་ང་ནོག། སོ་སོ་གླུ་བཏང་ནོག། སོ་སོ་མ་ནེ་ཚོ་ཚོ་ཟེར་རེ་ནང་ཡང་དགུན་དུས་ས་མ་ནེ་བཏང་མ་ནོག་པ། ཏེ་གུན་བཏང་ནོག། སོ་སོ་རུང་ཤ་ད་ནོག། སོ་སོ་གེམ་རྩེ་ནོག། མི་འདྲ་མི་འདྲ་རྩེ་ནོག་ཧ་ལ་ལེ། ཏེ་ཙོགས་ང་ཞེ་དག་ས་འི་ཙོགས་ཁ་ཅིག་ཡོད་ན་མ་ནེ་ཡོད་དང་ཡོད་ད་ཧེ། ཏེ་མ་ན་ང་ཞེ་ཨིབ་ཙོ་ལོ་ལོ་ཟེར་རེ་ནང་ཁོ་རང་སེ་ཅན། ཨ་བི་མེ་མེ་ཟེར་རེ་ནང་ཁོ་རང་སེ་ཅན། ཤང་ཀུ་ར་མ་ཟེར་རེ་ནང་ལོག་པ་གོ་ལོག་གོན་ཏེ་ཁོ་རང་ཡང་སྤར་རིག་སེ་ཅན་ཏེ་བོ་མ་སྐྱིད་པོ་ཡོང་ཅན། ཐལ་བའི་གྲོ་འདྲེ་ས་ནོག། ཏེ་འོན་ཟ་ནེ་ཅང་མ་ཟུག་མེད་ཀྱག་ཧ་ལ་ལེ། ཏེ་འོན་ཟ་ནེ་ཅང་རྣམ་རྟོག་མེད་ཀྱག། དག་ས་ཡིན་ན་ཐལ་བ་དགོས་སུ་འདུག་ཟེར་བིག་ཧྲུའང་ཟེར་ཏེ་ཨི་ཟུག་ཟུག་རིག་ཅོས་ཏ་ནོག་ཧ་ལ་ལེ། ཏེ་འོན་ཟ་ནེ་མེད་ཀྱག་ཧ་ལ་ལེ། ཐལ་བ་ཡོད་ན་ཡོད་ཅི་ཡོད་ན་ཡོད་སྡིག་པ་རིག་གུན་ལ་གོང་མ་ཁྲུ་བ་དཀར་ཇི་ཟ་ནོག་ཧ་ལ་ལེ། དག་ས་ཡིན་ན་ཚང་མས་ཨ་མ་ཕ་མ་གུན་ཡང་ནང་སྟག་བོར་ར་ནོག། ཁམས་བདེ་ལ་སྐུ་ངི་ནང་ཞུ་བ་ཕུལ་ལ་ནོག། སུ་ག་ཞིག་ནེ་ཡིན་ནང་ཞུ་བ་ཕུལ་ལ་ནོག། ཚང་མས་ཁམས་བདེ་འོ་དྲང་པོ་བོར་ཅེས་སི་ཕི་ཡ་ཡང་སྤར་རྩེ་སེ་ཡོང་སེ་ཕྱག་ཕྱི་ལ་མཛད་དེ་ཙོགས་ལ་ཅོ་ཟ་ནེ་ཕྱག་ཕྱི་ལ་མཛད་དེ་མ་ཁག་ཅན་ཡིན་ཀྱག་ཡ་ལེ། ཏེ་ནེ་ང་ཞ་འོན་ཆོན་ཟ་ནེ་ཏེ་ཙོགས་མེད་ཀྱག། མེད་པ་སང་ཏེ་ནང་ནེ་ང་ཞ་གླུ་བཏང་ཅེས་སི་སྐབས་པོ་མ་ང་མཛའ་མོ་རྒྱུ་ཏེ་ཐོབ། ཏེ་ནེ་ངས་ ད་ཡིན་ན་ཟོ་དེ་རིང་གླུ་བཏང་ཁན་གུན་ད་སློབ་ཕྲུག་ནང་ཏེ་གུན་ནི་ཕེ་སོང་ཧ་ལེ། ད་ངའི་ཐོ་རེ་ཨི་ཡུན་ཅོས་ཏེ་ངའི་དམིགས་ཡུལ་ཙོགས་ཤིག་གཙོ་བོ་ཞིག་ང་ཞའི་པྲོ་གྲམ་ཅང་ཡོད་ཀ་ཝིན་ཊར་ཀེམ་པྲོ་གྲམ་ཟེར་ཏེ་ཏེ་ཟ་ན་ང་ཞའི་སློབ་ཕྲུག་ནང་དགེ་རྒན་ནང་ཚང་མ་འཛོམས་ཅེས་སི་རེ་བ་ཡིན། ཏེ་ནེ་ཏེ་ཟ་ན་ཡང་ཨ་ཅེ་ལེ་རང་གླུ་ཅིག་ཅིག་ང་ཞ་གཟིགས་མོ་ཕུལ་ཉན་ན་མ་སྐྱིད་པོ་ཚོར་ཤེས་ར་ཧ་ལེ། ཏེ་བེ་དག་ས་ཨ་ཅེ་ལེ་རང་ཉེ་རང་ཡང་གླུ་ཞིག་ཡང་སན་ཅེས་ལ་ཆུང་ངུན་ཞིག་སལ་ལེ་ན་ཟེར་ཏེ་ཞུ་བ་ཕུལ་ཅན། ཏེ་ནེ་ཨ་ཅེ་ལེ་གླུ་ཞིག་ཆུང་ངུན་ཞིག་སལ་ན་མ་ལྡེ་མོ་ཞིག་ཆེ་རག་ལེ། ཆུང་ཞིག་ད་གཞུང་གླུ་ཞིག་དགོས་ཟེར་ན་ཀི་དེང་དུས་སི་གླུ། ཀའུག་ཞིག་ཨ་ཅེ་རང་ལྡེ་མོ་ཆ་ན་ལེ་གཞུང་གླུ་ཞིག་སལ་ན་ལེ། ཀ་ས་ལེ། སྤུན་གསུམ་ཚོ་ལོ་ས་བའི་མི་ལེ་བེ་ལ། ཅ་ལ་ཅང་པོ་དུར་རྩི་བའི་ལོ་ལོ་ཅ་ལ། ཨ་ཅ་ཅང་པོ་ད་དུར་རྩི་བའི་ལོ་ལོ་ཅོ་པོ། ར་ལང་རང་གི་ཁོ་ལོག་པེ་ན་ཡོད། ཨ་ཅ་ཅང་པོ་ལ་དུར་རྩི་བའི་ལོ་ལོང་ཤོད་པོ། སོ་ལོ་སོ་ཡི་སེ་ལེམ་པེ་ན་ཡོད། ཁ་དག་ད་ལར་ཀ་རེ་དུ་ལུད་པ་བོ། ཨ་ལ་ལ་མོ་བེ་སྟོང་དེ་ན་དེ་ལེབ་ཞུ་ལ། ཨ་ཡ་སྐྱེ་ལ་ཡ་རི་བོ་ཚོ་མ་གྱུ་ར་ཞུ་ལུ་ན། ཅ་ལ་རྒྱ་སྔོན་པ་ལབ་ས་ ཏེ་ནེ་ཐུགས་རྗེ་ཆེ་ཨ་ཅེ་ལེ། སྙིང་ཐག་པ་ནེ་ཐུགས་རྗེ་ཆེ། ཨི་ཀ་ཉེ་རང་དུས་རིན་ཅན་པོ་ཕིངས་སེ་སྐྱོད་ཅེས་ལ་ཏེ་ནེ་མཉམ་པོ་མཉམ་པོ་ཕྲུ་གུ་ཀུན་ལ་སྤོབས་པ་ཡར་རྒྱས་ཅུག་ཅེས་པོ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨ་ཅེ་ལེ། ཡ་ཇུ་ལེ་ཇུ། ཏེ་ནེ་ག་ལེ་ཐུགས་རྗེ་ཆེ་ཇུ་ལེ་ཞུ་ཅེས། ངའི་སློབ་ཕྲུག་ཚང་མ་ཨི་ཀ་ཡོང་ཅེས་ལ་སྐབས་བཏང་ཅེས་ནང་ཏེ་ནེ་པ་ཀི་རི་སྐོར་ལ་དག་ས་ང་ཏང་ལྟན་ཅེས་ནང་ཏེ་ཚང་མའི་ཕི་ལེ། ཏེ་ནེ་དམིགས་བསལ་ལེ་དག་ས་ག་ལེ་ངའི་སློབ་ཕྲུག་ཀུན་ནི་ཕི་ཁྱེར་ཏེ་ནང་ཚིག་གསུམ་ཞུས་ཟེར་ད་རེ་མཉམ་པོ་ག་རང་ངོ་སྤྲོད་ཅིག་ནང་ཏེ་ནེ་པ་ཀི་རི་ང་ཏང་ཅི་རེ་ཅོ་ནོག་ཀའུ་ཤི་ནོག་ཏེ་བོའི་ཐོག་ངོ་སྤྲོད་མདོར་བསྡུས་ཤིག་ག་ལེ་ཞུས་ནོག་འོ་རྒྱལ་སྲས་ནང་ཏེ་ནེ་ཞུས་ལེ། ཇུ་ལེ། ཏེ་ནེ་འདི་ཀ་སི་རི་སྐུལ་ནེ་སྐྱོད་པ་ནེ་མི་མང་ཆོ་ཆོ་ཉེ་ཞ་ཚང་མ་ལ་ངས་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡ། ཅི་ཡ་ཟེར་ན་བདེན་པ་པ་ཀི་རི་ལ་ཉེ་ཞ་སྐྱོད་དེ་ཨི་ཀ་སྐྱོད་དེ་ང་ཞའི་ལས་ཀུན་གཟིགས་ས་ཟེར། ཏེ་ནེ་ཨིན་ནའང་ཏེ་ནེ་པ་ཀི་རི་བོ་ཅི་ནོག་ཟེར་ཁན་བོ་ཏེ་ནེ་ཞིབ་ཞིབ་ཚང་མ་ར་པ་ཀི་རི་ཟེར་ན་ཏེ་ནེ་People Action Group for Inclusion and Rights ཟེར་ཏེ་ཏེ་ནེ་གཟུགས་གཞི་སྐྱོན་པ་འོ་ན་ཀ་ཚོགས་འདུའི་ཐོབ་ཐང་ཡོད་ཆོག་ནེ་ཡ་སྤྱི་ཚོགས་སི་ནང་ཐོབ་དགོས་ཟེར་ཁན་མ་མང་པོ་ཡོད་ཀྱག་ཨིན་ནའང་སྤྱི་ཚོགས་སི་ནང་ཙམ་ཞིག་ཐོབ་དགོས་ཤེས་ཏེ་འདྲ་འདྲ་ཞིག་མ་ནེ་མ་ཐོབ་པ་ནོག། ཏེ་ནེ་པ་ཀི་རི་ཏེ་བོ་ཐོབ་ཅུག་ཅེས་སི་ཕི་ལས་ཅོ་ནོག། ཏེ་ནེ་མཉམ་པོ་དང་དེ་རིང་ང་ཏང་འཇིག་རྟེན་ནི་ནང་མ་འཇིགས་པ་ཅན་ནི་སྤེ་ར་ཞིག་འགྲུལ་ཡོད་དེ་ནོག། མ་འཇིགས་པ་ཡོད་དེ་ནོག། ཙམ་ཞིག་ཡར་རྒྱས་ཕྱིན་ཡོད་ནའང་ཏེ་ནེ་ང་ཏང་ཁོར་ཡུག་བཙོག་པོ་སོང་སྟེ་ཏེ་ནེ་ཁོར་ཡུག་འཁྲུགས་ཏེ་ཏེ་ནེ་དུས་མེད་ལ་ཆར་པ་བཏང་ཅེས་དུས་མེད་ལ་ཁ་བཏང་ཅེས་ཏེ་ནེ་ཏེ་ཙོགས་ཀུན་ཏེ་ནེ་ང་ཏང་ཁོ་ཐག་དཀོན་མཆོག་ང་ཏང་ཆད་པ་གི་ནོག་ཡ་ངན་གི་ནོག་ཟེར་ན་ཏེ་མ་ནོག། ཏེ་ང་ཏང་རང་མི་ཡུལ་ནི་བསམ་པ་ཉུང་ཡོད་ཅེས་པེ་བཞག་སྟེ་ང་ཏང་རང་མི་ཡུལ་ནི་མིན་ཀ་ལས་ཀ་ཅོ་ཅེས་པེ་བཞག་སྟེ་ང་ཏང་ཁོར་ཡུག་པོ་བཙོག་པོ་འཁྲུགས་ཤུགས་ཅེས་སེ་ལས་ཅོ་ཡོད་དེ་ནོག། གཞན་ང་ཏང་པོ་ལ་དྭགས་མ་སྙིང་རྗེ་ཅན་ནང་མ་ཅིག་བྱམས་པ་ཅན་ཡོད་དེ་ནོག། ཨིན་ནའང་ངུ་མེད་དུ་ལ་ལ་དྭགས་སི་ནང་ང་ཏང་བསང་ཆུ་ཕུལ་ཏེ་ང་ཏང་ལ་ལུ་ཚང་མ་ལ་ཐུགས་རྗེ་ཆེ་ཟེར་ཏེ་ང་ཏང་མཆོད་མེ་ནང་བསང་ཆུ་ཕུལ་ལ་ནོག། དེ་དང་དེ་ནས་ང་ཏང་ཁྱིམ་ས་མང་པོ་སོང་སྟེ་ཁྱིམ་ས་ཐུགས་ཏེ་ལ་ལུ་ན་གནོད་ཅེས་སེ་ཐིགས་པ་ནང་དེ་ཟུག་ཆ་ཅིག་དང་དེ་ནས་བདེན་པ་ཆོས་སི་ཐོག་ན་ཡོད་མ་དོ་ད་ནོག། དེ་ནས་ཨིན་ན་ཟུག་སའེན་སི་ཐོག་ན་ཡོད་མ་དོ་ད་ནོག། དེ་མི་དོ་ཅེས་པེ་བཞག་སྟེ་དེ་ནས་དུས་མེད་ལ་ཆར་པ་ནང་ཁ་དང་དེ་ནས་དེ་ནས་དེ་བོ་ཉེ་ཞ་ཚང་མ་ལ་ཨི་ཀ་སྐྱོད་ཅེས་པ་ངས་སྙིང་ཐག་པ་ནས་ཐུགས་རྗེ་ཆེ་ཟེར། ཅི་ཡ་ཟེར་ན་དེ་ནས་ང་ཏང་འབྲེལ་ཅིག་གི་ཙན་ཡིན་སྐུལ་ནང་ཡོད་པོ་ང་ཏང་མར་དོ་ཡོད་པིན། དེ་ནས་མ་མང་པོ་ཞིག་གོ་མ་ཞིག་ནས་ཕར་ལ་ཙན་ཡིན་སྐུལ་ལི་ནང་ནས་ང་ཡ་ཤུ་གུ་ཆད་པོ་ནང་ཀི་ཏབ་བུག་ཆད་པོ་ནང་དེ་ཚང་མ་རྙིང་པ་ཚང་མ་བེ་ཚང་མ་མི་ཡ་ཏུ་བ་མ་ཟ་ད་ང་ཡ་སལ་ཏེ་དེ་ནས་ཀ་རི་སི་ཀལ་མང་པོ་ཅོས་པིན། དེ་ནང་ན་ཡང་ཙན་ཡིན་སྐུལ་ལི་ནང་ནས་དེ་ནས་བདེན་པ་གཟུགས་གཞི་སྐྱོན་པ་ཞིག་ཀ་ཌི་ཕེ་རེནཊ་ལེ་ཝེལ་ཞིག་ཡོད། དེ་བོ་དེ་ནས་འཛིན་ཁོང་སིལ་ཏེ་ལ་དྭགས་སྒང་པའི་ནང་ནས་ཚང་མ་སང་ང་ཅན་སིལ་ཏེ་དེ་ནས་ PhD ཟ་དེ་ཡོད། དེ་ནས་ཀ་བོ་ང་ཏང་ཉེ་ཞའི་སྐུལ་ལི་སློབ་སྤྱི་ཀ་ངག་དབང་ཚེ་རིང་ལེ་ནོ་ནོ་རྣམ་རྒྱལ་ལེ་དེ་ནས་ཁོང་ PhD ཟ་དེ་ཉན་འདུག། དེ་ནས་དེ་བོ་ཙན་ཡིན་སྐུལ་ལི་བདེན་པ་དེ་ནས་གཟུགས་གཞི་སྐྱོན་པའི་ཐོག་ཙམ་ཞིག་ཐུགས་བསམ་རྒྱལ་ལ་ཡོད་ཟེར་ཁན་བོ་སྟན་ཉན་ཏེ་ནོག། དེ་ནས་ཁོང་མ་སི་བི་ཨར་གཟུགས་གཞི་སྐྱོན་པའི་ཡོད་དེ་ཅིག་དང་དེ་ནས་ཨེག་ཛམ་པོ་སི་ཀ་ཨེག་ཛམ་ལེབ། དེ་ཕི་ཡ་ངས་ད་དེ་ན་ཡུན་པ་ཀི་རི་ཨེ་རི་ཡའི་ཕྱོགས་ནས་ཉེ་ཞའི་པ་ཀི་རི་སི་ཊབ་ཚང་མའི་ཕྱོགས་ནས་ཉེ་ཞའི་ཙན་ཡིན་སྐུལ་བོ་བདེན་པ་དེ་རང་ཡར་རྒྱས་ནང་དར་རྒྱས་ཆ་དགོས། དེ་ནས་ཡང་ང་ཏང་ལ་དྭགས་སི་ཀལ་ཅར་གུན་སྲུང་ཡིན་ཙང་ང་ཏང་ཉེ་ཞའི་ཡང་སྟན་ཡིན་ཙང་དེ་ནས་ཁོར་ཡུག་སྲུང་སྐྱོབ་ཀྱི་ཕི་ཡང་ལས་ཅོ་ཅེས་སི་ཕི་ཡ་ཉེ་ཞ་ཚང་མ་ལ་ཞུ་བ་ཕུལ་ལ་ཐུགས་རྗེ་ཆེ།